ຄັບ ສະຫວັດດີຄັບ ພີ່ນ້ອງທຸກທ່ານ. ຕອນແລງໆ ວັນເສົາ ວັນເສົາປະມານເກືອບທຸ່ມໆແລ້ວພີ່ນ້ອງເນາະ. ແລ້ວເຮົາຈະມາເວົ້າເລື່ອງການເປັນຄຣີເອເຕີ. ການເປັນຄຣີເອເຕີນີ້ກໍດີຢ່າງໜຶ່ງພີ່ນ້ອງເນາະ, ກໍໄດ້ເຮັດໃຫ້ເຮົາບໍ່ເຫງົາດີຄັບ. ມີຜູ້ຕິດຕາມເຂົາທັກທາຍຕະຫຼອດພີ່ນ້ອງເນາະ. ບໍ່ວ່າເປັນຜູ້ຕິດຕາມ ພວກກົດໄລກົດແຊກໍດີ ເຮົາເຮັດເຮົາບໍ່ເຫງົາດີພີ່ນ້ອງເນາະ. ແລ້ວກໍໄດ້ຮັບປະສົບການໃໝ່ໆມາເລື້ອຍໆ, ບໍ່ວ່າເປັນເລື່ອງຂອງລະບົບຂອງ AI ລະບົບຂອງທາງຊ່ອງນັ້ນໆກໍດີ ຫຼືການປ່ຽນແປງທີ່ປ່ຽນແປງຢູ່ສະເໝີໆ. ເຮົາໄດ້ຮັບຮູ້ຂ່າວສານສິ່ງຕ່າງໆ ສຳລັບຊ່ອງນັ້ນໆພີ່ນ້ອງເນາະ. ແລ້ວກໍເປັນການຮຽນຮູ້ບໍ່ມີທີ່ສິ້ນສຸດ, ເປັນໂຮງຮຽນສອນໃຫ້ເຮົາຈົນເຮົາສຳເລັດ, ໄດ້ຮັບເງິນໃນອາກາດໃຊ້. ທ່ານໃດທີ່ຍັງບໍ່ສຳເລັດກໍພະຍາຍາມຮຽນຮູ້, ພະຍາຍາມສ້າງຄອນເທັນ, ສ້າງຄລິບ ເພື່ອທີ່ຈະກະຕຸ້ນຄລິບຂອງຕົນເອງ ແລະ ໄປກົດໄລກົດແຊ ສ້າງປະຕິສຳພັນກັນ. ນີ້ຄັບ ເປັນແນວທາງອີກແນວທາງໜຶ່ງທີ່ເຮົາຫາສ້າງລາຍໄດ້ໄດ້ ໂດຍທີ່ເຮົາໃຊ້ມັນສະໝອງ, ແຕ່ວ່າເຮົາກໍບໍ່ຕ້ອງໃຊ້ແຮງຫຼາຍ. ພຽງແຕ່ວ່າເຮົາຕ້ອງຄິດຄອນເທັນອອກມາໃຫ້ມັນປັງໆ ໃຫ້ທັນສະໄໝ, ໃຫ້ຮ່ວມສະໄໝພາບມາກຂຶ້ນ, ໃຫ້ທັນສະໄໝມາກຂຶ້ນ. ເຮົາເຮັດຄລິບແບບປະສົມປະສານ, ເຮັດຄລິບຕະຫຼົກແດ່, ເຮັດຄລິບກິນແດ່, ເຮັດທ່ອງທ່ຽວແດ່, ເຮັດຄລິບໃຫ້ຄວາມຮູ້ແດ່. ກະອີກແນວທາງໜຶ່ງທີ່ເຮົາຊິພະຍາຍາມສ້າງລາຍໄດ້ກັນ. ຫຼາຍທ່ານຫຼາຍຄົນກະສຳເລັດໄປລຸລ່ວງຕາມເປົ້າໝາຍ, ຕາມກົດຕາມເກນໄປ. ຄວາມຂະຫຍັນເທົ່ານັ້ນທີ່ຈະສ້າງເຮົາກັບຄວາມສຳເລັດໄດ້. ບໍ່ວ່າຈະເປັນເລື່ອງໃດກໍຊ່າງແມ່ນເນາະ, ເລື່ອງທຳງານກໍຊ່າງ, ເລື່ອງທຳງານກໍຊ່າງ, ເລື່ອງຮຽນກໍຊ່າງ, ເລື່ອງຫຼາຍໆເລື່ອງ, ຖ້າເຮົາຂາດຄວາມຂະຫຍັນອອກໄປນີ້ ຄວາມສຳເລັດກໍຊິບໍ່ບັງເກີດຂຶ້ນແນ່ນອນ. ເຮົາຕ້ອງພະຍາຍາມກະຕຸ້ນຄລິບເຮົາ, ສ້າງຄລິບເຮົາໃຫ້ມັນຮ່ວມສະໄໝມາກຂຶ້ນ, ໃຫ້ມັນທັນສະໄໝມາກຂຶ້ນ. ເພາະສະນັ້ນແລ້ວ ການທີ່ເຮົາເຮັດຄລິບນີ້ ເປັນການຮຽນຮູ້, ເປັນການພັດທະນາ, ເປັນການສ້າງສັນຜົນງານ ໃຫ້ມີແນວທາງທີ່ເໝາະສົມ ແລ້ວກະສ້າງເງິນ, ສ້າງລາຍໄດ້, ເງິນໃນອາກາດ. ບາງຄັ້ງບາງຄາວກະເກີດຄວາມທໍ້ແດ່, ບາງຄັ້ງບາງຄາວກະເບື່ອແດ່, ບາງຄັ້ງບາງຄາວກະຄິດບໍ່ອອກແດ່, ກະບໍ່ເປັນຫຍັງ, ກະໃຫ້ອະໄພເຊິ່ງກັນແລະກັນ ພີ່ນ້ອງເນາະ. ຕາບໃດທີ່ເຮົາຍັງເປັນຄຣີເອເຕີຢູ່ ອາຈານໄຊລົງຍັງຄິດວ່າເຮົາຍັງຕ້ອງເພິ່ງພາອາໄສກັນ. ການເພິ່ງພາອາໄສກັນນີ້ກະມີຫຼາຍນັກຮຽນທີ່ເຂົ້າມາພະຍາຍາມທີ່ຈະຮຽນຮູ້ບົນຊ່ອງທາງຕ່າງໆທີ່ສ້າງລາຍໄດ້ໄດ້. ການຮຽນຮູ້ບໍ່ມີທີ່ສິ້ນສຸດ, ຮຽນໄປເລື້ອຍໆ, ຮູ້ໄປເລື້ອຍໆ, ພະຍາຍາມຂົນຂວາຍ, ໄຂວ່ຄວ້າ, ຈັບເອົາມາ, ດຶງເອົາມາ ເພື່ອເປັນແນວທາງ, ເພື່ອເປັນຄວາມຮູ້ໃນການສ້າງຄລິບ, ໃນການລົງຄລິບ ແລະ ການພັດທະນາຄລິບຂອງຕົນເອງ. ນາຈັກໄດ້ບອກວ່າ ການເປັນຄຣີເອເຕີນີ້ຄືໂຮງຮຽນສອນພາສານານາຊາດນະ. ພະຍາຍາມບອກເຈົ້າຂອງສະເໝີວ່າ ນີ້ເປັນໂຮງຮຽນອີກແຫ່ງໜຶ່ງທີ່ເຮົາຕ້ອງມາຮຽນຮູ້, ທີ່ເຮົາພັດທະນາ, ສອນໃຫ້ເຮົາກ້າເວົ້າ, ສອນໃຫ້ເຮົາກ້າພູດ, ສອນໃຫ້ເຮົາຄິດ, ສອນໃຫ້ເຮົາສ້າງ. ອັນນັ້ນຂຶ້ນຢູ່ຄວາມສາມາດຂອງຄົນທີ່ຈະສຳເລັດ ຫຼື ບໍ່ສຳເລັດ. ຖ້າໃຜສ້າງສຳເລັດ ກະໄດ້ຮັບຜົນຕອບແທນເປັນທີ່ໜ້າພໍໃຈ. ຖ້າໃຜສ້າງບໍ່ສຳເລັດ ກະເປັນແນວທາງອີກທາງໜຶ່ງທີ່ເຮົາຕ້ອງພັດທະນາຢ່າງຕໍ່ເນື່ອງ. ອີກຫຼາຍທ່ານຫຼາຍຄົນກະພະຍາຍາມທີ່ຈະສ້າງສັງສັນຜົນງານອອກໄປສູ່ສາຍຕາຂອງເພື່ອນຮ່ວມທາງ ຫຼື ລະບົບຂອງ AI ລະບົບຂອງການນຳສົ່ງເຂົາ. ເຮົາຕ້ອງເຮັດໃບໜ້າເຮົາອອກຊ່ອງສະເໝີ ເພື່ອວ່າຈະໃຫ້ລະບົບເຂົາຈົດຈຳໃບໜ້າເຮົາໄດ້. ບາງຄັ້ງບາງຄາວເຮົາກໍລົງແດ່ບໍ່ລົງແດ່ ເຂົາຈົດຈຳໃບໜ້າເຮົາບໍ່ໄດ້ ເຂົາຊິນຳສົ່ງເຮົາບໍ່ຖືກພີ່ນ້ອງ. ຖ້າເຮົາເວົ້າອອກໜ້າອອກດູໆ ອອກໜ້າອອກຊ່ອງດູໆ ເຂົາຈະຈົດຈຳໄດ້ວ່າເຮົາເຮັດຄລິບແນວໃດ ຄລິບກິນ ຄລິບຕະຫຼົກ ຄລິບຫຼິ້ນ ຄລິບແບ່ງປັນ ຫຼື ຄລິບສາຍຮາ ສາຍມູ ເຂົ້າວັດເຂົ້າວາ ອັນນີ້ກໍເປັນຄລິບໄດ້ໝົດພີ່ນ້ອງ. ແລ້ວແຕ່ເຮົາໄດ້ສ້າງສັນຜົນງານອອກມາ ຖືວ່າເປັນຂອງແປກ ຂອງໃໝ່ ສິ່ງໃດທີ່ເຮົາບໍ່ເຫັນ ເຮົາໄດ້ເຫັນໃນຊ່ອງນັ້ນໆແນ່ນອນ. ບາງຄົນກໍໄປທ່ຽວຕ່າງປະເທດ ບາງຄົນກໍທ່ຽວເໜືອທ່ຽວໃຕ້ ເຮົາຢູ່ຊົນບຸລີ ເຮົາກໍໄດ້ເຫັນພີ່ນ້ອງເນາະ ເພາະວ່າເຮົາໄດ້ເປີດຊ່ອງສາທາລະນະ ການສ້າງລາຍໄດ້ ຜູ້ອື່ນລົງເຮົາກໍເຫັນ ຜູ້ນັ້ນລົງເຮົາກໍເຫັນ ກ່ຽວເຂົ້າກ່ຽວນ້ຳເຮົາບໍ່ໄດ້ໄປກ່ຽວ ເຮົາກໍເຫັນຄືເກົ່າ ເພາະວ່າໄດ້ສ້າງສັນຜົນງານມາສູ່ສາຍຕາຂອງເພື່ອນຮ່ວມທາງ ແລະ ຍິນດີທີ່ໄດ້ຮ່ວມທາງກັນກັບທຸກຄົນ. ສູ້ຕໍ່ໄປພີ່ນ້ອງ ຢ່າທໍ້ ຢ່າຖອຍ ຢ່າຫວັ່ນໄຫວກັບສິ່ງທີ່ມັນເກີດຂຶ້ນ. ໃຜເວົ້າຫຍັງກໍຊ່າງ ໃຜກອກຫູຫຍັງກໍຊ່າງ ຈຳໄດ້ສະເໝີວ່າ ເຮົາຕ້ອງຂະຫຍັນລົງຄລິບ ສ້າງປະຕິສຳພັນກັນ. ຫຼາຍສິ່ງຫຼາຍທາງທີ່ເຮົາໄດ້ຍິນມາ ອາດຊິບໍ່ແມ່ນຄວາມຈິງ, ຫຼາຍສິ່ງຫຼາຍທາງທີ່ເຮົາໄດ້ຍິນມາ ອາດຈະເປັນຄວາມຈິງ, ໄດ້ຍິນໃນສອງຫູ ແລ້ວນຳມາວິເຄາະພິຈາລະນາເບິ່ງວ່າມັນເປັນຄວາມຈິງ ຫຼື ຄວາມເທັດ. ຝາກພີ່ນ້ອງກົດໄລກົດແຊ ເພື່ອເປັນກຳລັງໃຈໃຫ້ ນາຈະໄຊລົງອີກທາງໜຶ່ງ. ຂອບຄຸນທຸກກຳລັງໃຈ ທຸກການຕິດຕາມ. ຂອບຄຸນຄັບ. ສະຫວັດດີຄັບ.